མི་མང་ལ་ཇུ་ལེ། ངའི་མིང་ཨིན་སྤེག་ཊར་འཇམ་དབྱངས་རྣམ་རྒྱལ། ཡང་ང་ལ་དྭགས་པུ་ལིས་སི་SIT སའི་བར་སེལ་ཨིན་ཅར་ཇི་ཚུལ་ལ་མི་མང་སི་ཞབས་ཏོག་ཞུ་ཡིན་ཅིག་བཏང་ཡོད། དེ་ནས་སྤེ་ར་མེ་སེཇ་ཅིག་སའི་བར་སེ་ཀུ་རི་ཊི་ནང་སྟོན་པའི་ཁོ་དེ་ཉེ་ཞའི་དོན་ལ་མཇལ་ཏེ་ཡིན། དེ་ནས་ཅི་འདུག་ཟེར་ན་ལེ། མདང་དེ་རིང་ཝ་ཊས་ཨེབ་པི་ཀ་མེ་སེཇ་ཅིག་འགྲུལ་འདུག་ལེ། Bank KYC update ཟེར་ཀྱང་APK ཟུག་ཤིག APK བྲིས་ཀ་ནི་ཟུག་ཤིག་མེ་སེཇ་ཅིག་ང་ཏང་བཀལ་ཏེ་སླེབས་འདུག་ལེ། དེ་ནས་འོ་དེ་མེ་སེཇ་པོ་ང་ཏང་ཅབ་ཀི་ལིག་ཅིག་ཅོ་ཅིག་ཡང་པོ་ང་ཏང་ཕོར་མེཊ་ཅིག་བིང་འདུག་ལེ། དེ་ཕོར་མེཊ་པེ་ན་ང་ཏང་བེངཀ་ KYC ཟེར་ཀྱང་ང་ཏི་བེངཀ་གི་ཨེ་ཀའུནཊ་ནམ་བར། ང་ཏི་ཀཱརཌ་ཌི་ཊེལ། དེ་ནས་ཀཱརཌ་ཌི་ནམ་བར་ཀུན། དེ་ནས་CVV ནམ་བར། དེ་ནས་ཨེགས་པ་ཡ་རི་ཌེཊ། ཨི་ཝན་གི་ང་ཏང་ཨི་པིན་ཀོཌ་ནས་ཕར་ལ་ཁོ་ནི་རྩོད་འདུག་ལེ། དེ་ན། དེ་ནས་དེ་ཨི་ཟུག་ཀུན་ང་ཏང་ཌི་ཊེལ་ཀུན་དེ་ན་ཅིག་ཨི་ཟུག་སྐང་ན། དེ་ནས་ང་ཏང་པར་སོ་ནལ་ཌེ་ཊ་བོ་ཁོ་ནི་སི་ཀེ་མར་ཀུན་ནི་ལ་སླེབས་པ། དེ་ནས་ང་ཏང་བེངཀ་ནང་ཡང་པོ་ཨི་ཟུག་ཕའི་ནན་ཤལ་ཕྲོཌ་ཆ་ར་ལེ། ང་ཏི་ཨེ་ཀའུནཊ་ནང་ནས་པེ་ནེ་ཕིངས་སེ་ཁྱེར་འདུག་ལེ། དེ་ནས་དེ་ན་ནང་ཡང་པོ་ང་ཏང་དེ་ན་APK ཨེ་པི་ལི་ཀེ་ཤན་བོ་ན་པོ་ཨེ་པི་ལི་ཀེ་ཤན་བོ་ཅབ་ཀི་ལིག་ཅོ་ཅིག་ན་པོ་ང་ཏི་ཝ་ཊས་ཨེབ་པོ་ཧེག་སོང་སྟེ་མི་རུག་ག་ལ་ལེ། ང་ཏང་དེ་བས་ན་KYC ཟུག་པེ་ན་སི་ཀིམ་པེ་ན་ཁོ་ནི་ཟུག་པེ་ན་སི་ཀེམ་པེ་ན་ང་ཏང་ཁད་ན་ཁད། ང་ཏང་མ་ཁད་ན་དེ་ནས་ང་ཏང་ཨི་ཝ་ཊས་ཨེབ་པོ་ཧེག་སོང་སྟེ་ང་ཏང་ཡོད་ཀ་ནི་གུ་རུབ་ཚང་མའི་ནང་ལ་ལེ། ང་ཏང་ཀ་ཝ་ཊས་ཨེབ་པའི་གུ་རུབ་ཨིན་ན་ཡོད། དེ་ཚང་མའི་ནང་ཁོ་ནི་དེ་མེ་སེཇ་པོ་བཀལ་འདུག་ལེ། དེ་ནས་ཡང་ཚང་མ་མེ་སེཇ་པོ་སླེབས་པ། དེ་ནས་ཡང་མི་གཞན་ཁ་ཐྲི་ཅེས་སི་དེ་ན་ཅང་བྱུང་འདུག་ལེ། དེ་ནས་གལ་ཏེ་ཉེ་ཞ་ནང་པོ་དེ་ཟུག་སོང་སྟེ་ཡོད་ན་ཅི་ཅོ་ཅེས་ནོག་ཟེར་ན་ལེ། ཚང་མའི་སང་ང་ལ་ཉེ་རང་རང་ཨི་ཟུག་ཝ་ཊས་ཨེབ་པོ་རི་ཀ་བར་ཅོ་ཅེས་ནོག་ལེ། ང་ཏང་རང་ཨི་ཕོན་ནི་ཀ་དེ་ཝ་ཊས་ཨེབ་པོ་ང་ཏི་རི་ཀ་བར་ཅིག་ཅོ་ཨིན་བསམ་ན་ང་ཏང་ཆ་མི་རུག་ག་ལེ། དེ་ནས་ཡང་ཕོན་ཅིག་ཁྱོངས་ཏེ་ང་ཏང་ཝ་ཊས་ཨེབ་ཌའུན་ལོཌ་ཅོས་ཏེ་ང་ཏང་རང་སིམ་བོ་ཕོན་ནི་ན་དེ་ནས་ཕོན་པེ་ན་རྒྱངས་ཏེ་ང་ཏི་OTP རི་ཊྲིབ། OTP ང་ཏི་ནན་ཏེ་དེ་ནས་ང་ཏང་ཨེ་ཀའུནཊ་བོ་རི་ཊྲིབ་ཅོ་ཅེས་ནོག་ཡ་ལེ། དེ་སྟིང་ནས་ང་ཏང་ཝ་ཊས་ཨེབ་པོ་སི་ཀིའུར་བོར་ཅེས་པི་ཡ་ཊུ་སི་ཊེབ་ཨོ་ཐེན་ཊི་ཀེ་ཤན་ང་ཏང་ཨེག་ཊི་ཝེཊ་ཅོ་ཅེས་ནོག། དེ་ཀ་ཟུག་ཅོ་ཅེས་ནོག་ཟེར་ན་ལེ། ང་ཏང་ཝ་ཊས་ཨེབ་པི་སེ་ཊིང་ཨིན་ན་ཤོད་དེ་སེ་ཊིང་ཨིན་ནང་ནས་ཨེ་ཀའུནཊ་སི་ནང་ནས་ཊུ་སི་ཊེབ་ཝེ་རི་ཕི་ཀེ་ཤན་བོ་ཨོན་ཅོས་ཏེ་6 ཌི་ཇིཊ་ནམ་བར་ཀའོ་ཁེ་ཏང་ང་ཏང་པིན་ཀོཌ་ཨིན་དེའོ་ང་ཏང་སལ་ཅེས་ནོག་ག་ལེ། དེ་ནས་ཉེ་ཞའི་ཨི་ཟུག་ཨེ་ཀའུནཊ་ཧེག་སོང་སྟེ་མེ་སེཇ་ཀ་ཏོ་ཡང་གུ་རུབ་ཨིན་ན་སོང་སྟེ་ཡོད་ན་ཡང་ཚང་མ་ལ་ཤང་སྐུལ་ཅེས་ནོག། མེ་སེཇ་ཅིག་ཅོས་ཏེ་ང་ཏང་ཡོད་ཀ་ནི་ཀོན་ཊེཀ་ཚང་མ་ཉེ་ཞའི་སེནཌ་ཅོ་ཅེས་ནོག་གི་ཨི་ཟུག་པོ་ངའི་APK ཟེར་ཁན་བོ་APK ཨེ་པི་ལི་ཀེ་ཤན་བོ་ཨི་མེ་སེཇ་པོ་ངའི་ཕོར་ཝརཌ་མ་ཅོས་པིན། ངའི་ཝ་ཊས་ཨེབ་ཧེག་སོང་ཟེར་ཏེ་ཨི་བ་སུ་ཀ་དང་ཀི་ལིག་མ་ཅོ་ཟེར་ཏེ་ཤང་སྐུལ་ཅེས་ནོག་ཧ་ལ་ལེ། ཡ་དེ་ན་མེ་སེཇ་པོ་ཁུ་ཏེ་ཉེ་ཞའི་དུན་ལ་མཇལ་ཏེ་ཨི་སྤེ་ར་མ་ཁག་ཅན་ཅིག་ཚོར་ཚང་མའི་དུན་ལ་བོར་ཅེས་པོ། དེ་ནས་སའི་བར་སི་ཀིའུ་རི་ཊི་ནང་རི་ལེ་ཊེཌ་ཡང་ཅི་ཟུག་པྲོབ་ལེམ་ཡོད་ན་ང་ཞ་ཀོན་ཊེཀ་ཅོ་ཟད། ང་ཞའི་ཟུག་པོ་ཀོན་ཊེཀ་ནམ་བར་བོ་ཁེ་ཏེ་ན་9541900291། ཡང་ཊོལ་ཕྲི་ནམ་བར་1930 ལེ། ཡ་ཐུགས་རྗེ་ཆེ་ཇུ་ལེ།